ଧନୀ ଗରିବ ପାତର ଅନ୍ତର ନ ଦେଖାଇ କିଛି ମୁହିଁ। ସ୍ୱଚ୍ଛ ମନେ ଯିଏ ଡାକିଦିଏ ମତେ, ଦର୍ଶନ ଦିଅଇ ତହିଁ। ଉଠି ଯାଅ ବତ୍ସ, ଏ ଦେଖ ତୋର ପାଖେ ସ୍ୱୟଂ ଦେବଦେବ ମହାଦେବ ପ୍ରକଟ ହେଇଛେ। ବାବା। ୟେସ୍। ଆସିଗଲ ବାବା। ସିଓର। ପ୍ରଣାମ ମଘେନା କର ଚରଣ ଯୁଗଳେ। ତଥାସ୍ତୁ, ତଥାସ୍ତୁ ବତ୍ସ, ସଦା ସୁଲକ୍ଷଣୀ ଭବ, ସୌଭାଗ୍ୟବତୀ ଭବ, ଗର୍ଭବତୀ ଭବ। ବାବା ପୂର୍ଣ୍ଣଛେଦ। ବାବୁ। ମତେ ତ ଶିବଙ୍କୁ ସନ୍ଦେହ ଲାଗୁଛି ବାବା। ସେ ଶିବ ନୁହନ୍ତି ଭଳିଆ ଲାଗୁଛି ମତେ। ନୁହନ୍ତି ଭଳିଆ ଲାଗୁଛି ମତେ। तो क्या कह रहा है? ମତେ ଭଗବାନ ଦେବ ଦେବ ମହାଦେବ के डाउट करता है? दिखाऊं क्या? ओए, मेरा तृतीय नैन दिखाऊं क्या? ରହ, ରହ, ରହ। ରହ ବାବା, ରହ, ରହ, ରହ। ଏତେ ରାଗ କାହିଁକି ବାବା? ମୁଁ ଅଛି ନା, ମୁଁ ତାକୁ ବୁଝାଉଛି ବାବା। ଆପଣ ଦମ ଧରନ୍ତୁ। ବୁଝା, ବୁଝା। ଏ ବାବୁ। ସନ୍ଦେହ। ଏ ବାବୁ, ଡାଉଟ ନାଇଁ କରବୁ ମୋର ସୁନକୁ ସୁନା ବାବୁ, ଡାଉଟ ନାଇଁ କରବୁ ମୋର ସୁନକୁ ସୁନା ବାବୁ। ଡାଉଟ ଯଦି କଲେ ଶିବର କୋପେ ପଡ଼ବୁ, ଶିବ ବାବା ରିସ୍ମି ହେଲେ ହେବୁ ଛାରଖାର। ଏ ମୋର୍ କୁଲଫି ରାନୀ ଚକୋବାର, ତତେ ମିସ୍ କରୁଛେଁ ବାରମ୍ବାର। ବାବା ପୂର୍ଣ୍ଣଛେଦ, ମୋର ସନ୍ଦେହ ବଢି ବଢି ଚାଲିଛି। ଏ ଶିବ ନୁହନ୍ତି, ମତେ ସନ୍ଦେହ ଲାଗୁଛି। ତ ମତେ ଡାଉଟ କରୁଛୁ? ଦେଖ, ତୋର ଅତୀତର କଥା କହୁଛେଁ। ତ ଆପଣ ଶିବ ନୁହନ୍ତି, ଆଉ ଆପଣ କଣ ଅତୀତର କଥା କହିବେ? ଆପଣ ଯଦି ଶିବ, ହଁ। ତାହେଲେ ଆପଣ ଜୋତା ପିନ୍ଧିଛନ୍ତି କାହିଁକି? ଆଉ ଆପଣ ଯଦି ଶିବ, ତାହେଲେ ଆପଣଙ୍କର ନାଗ ସାପ ଗଲା କୁଆଡ଼େ? ଯଦି ଆପଣ ଶିବ, ତାହେଲେ ଆପଣଙ୍କ ତ୍ରିଶୂଳ ଗଲା କୁଆଡ଼େ? ସନ୍ଦେହ, ଆପଣ ଶିବ ନୁହନ୍ତି, ମତେ ସନ୍ଦେହ ଲାଗୁଛି। ମୁରୁଖ, ଜୋତା ପିନ୍ଧିଦେଲେ କଣ ମୁଇଁ ଶିବ ନୁହେଁସେ? ଜୋତାଟା ଅପଡେଟ ହେଇଗଲା। ତମେ ମୋର୍ ବନାଲାଟା ପିଲାମାନେ ଗା, ତମେ ମୋର୍ ବନାଲାଟା ମାନେ, ତମେ କେତେ କେତେ ଫଟା ଫଟା ଜିନ୍ସ ପ୍ୟାଣ୍ଟ ପିନ୍ଧସ, କେନେ କେବେ ଅବଜେକ୍ସନ କଲା କେ? ନାଇଁ କରି। ତୁମର ବମ୍ ପିନ୍ଧବା ଲାଗି ତମେ ମତେ ଡାଉଟ କରୁଛ। ଆର୍ ନାଗ ସାପର କଥା କହୁଛୁ, ନାଗ ସାପରେ ବାବୁ ଆଜକାଲ ବେଶୀ ଅଣ୍ଡା ଖାଇ ଦଉଛେ। ମୁଇଁ ସ୍ୱୟଂ ଦେବ ଦେବ ମହାଦେବ, ଆର୍ ମୋର୍ ଭକ୍ତ ଯଦି ନାଗ ସାପ ସେ ଅଣ୍ଡା ଖାଇବା, ତାକେ ମୋର୍ ପାଖେ ରଖମି କେଁ? ହେଥିର୍ ଲାଗି ତାର୍ ମୋର୍ ଖଟି ଅଛେ। ଆର୍ ଯେନ୍ ତ୍ରିଶୂଲର କଥା ନେଇ କହେଲୁ, ତୁଇ ଯେନ୍ ତୋଡ଼େ ମୋକେ ପୂଜା କରି କରି ଡାକିଦେଲୁ, ଓଁ ନମଃ ଶିବା, ଓଁ ନମଃ ଶିବା। ବାବୁରେ, ମୁଇଁ ତତା ଘତା ହେଇକରି ଇଟା ମୋର୍ ମେହେଜିର ଖଣାକେ ଧରି ଆନଲି। ହେ କଥାକେ ତୁଇ ଡାଉଟ କରୁ, ବାବାକେ କନ୍ଦାବୁ କାଏଁ? ସନ୍ଦେହ, ଆପଣ ଶିବ ନୁହନ୍ତି। ଆପଣ ଯଦି ଶିବ, ତାହେଲେ ମୋ ଅତୀତର କଥା କୁହନ୍ତୁ। କିଛି ମୋ ଗୃହରେ ଚମତ୍କାର ଦେଖାନ୍ତୁ। ତ ଶୁନ୍, ତୋର ଅତୀତର କଥା କହୁଛେଁ। ତୁଇ ଯେତେବେଲେ ଜନ୍ମ ହେଲୁ, ସେ ଟାଇମରେ ତୁଇ ଏଡ଼େଟା ଥିଲୁ। ଆର୍ ତୋକେ ତୋର ମା ଜନମ କରିଥିଲା, ବେଡ଼ା। ରାଇଟ୍, ରାଇଟ୍, ଏକ ନମ୍ବର, ଏକ ନମ୍ବର। ଏହା କୋଉ ଚମତ୍କାର? ଏହା କଣ କେହି ଜାଣି ନାହାନ୍ତି କି? ସଭେ ଜାନିଛନ୍ ଇଟା। ତ ଆର୍ ଗୋଟେ କଥା କହୁଛେଁ, ତୋକେ ଯେତେବେଲେ 20 ବର୍ଷ ହେଇଥିଲା, ତୁଇ ଜୁଆନ ହେଇଥିଲୁ ହେ ଟାଇମନେ, ଆର୍ ତୋର ମୁହୁଁନେ ଦାଢ଼ି ଉଙ୍ଗିଥିଲା। ସତ୍ କି ନି? ହଁ। ଆପଣ ଶିବ ନୁହନ୍ତି, ମତେ ସନ୍ଦେହ ଲାଗୁଛି ଆପଣଙ୍କ କଥାବାର୍ତ୍ତାରେ। ଏ ପୁଅ ଶିବ ନୁହନ୍ତି, ନୁହନ୍ତି ବୋଲତା ହେ ରେ ଭାଇ। ତୁଇ ବୁଡ଼େ ବୁକେ ଗା। ଧରା ଧରି ନାଇଁ ପଡୁ ତ। ଏନ୍ତା କଥା ବୋଲ କୁହେ, ସତ୍ କେ ରେ ଭକୁଆ? ଏନ୍ତା କଥା କହେମି ସେ ରେ ଭକୁଆ? ବଲ୍ ବଲ୍ କଥା କହେବୁ ନା ୟାର। ଏନ୍ତା କଥା କହେମି ନା ୟାର। ତାର ଦଦା କେ ମର୍ଡର କରିଛେ। ହେଁ? ଏ କଥା କହେବୁ। ତାର ଦଦା କେ ମର୍ଡର କରିଛେ। ତୁଇ ମର୍ଡରର ଘର କେ ଲୁଟି ଆସିଛୁ। ଜାନଲେ ହମକେ ଛାଡ଼ବା କେ? ବନ୍ଦ କରି ଆକ୍ଟିଂ କର ଭାଇ, କିଛି ନାଇଁ, କିଛି ନାଇଁ। ଆର୍ ତାର ଝିଆରୀ କେ ପଇସା ଲୋଭେ ମାରବାର ପ୍ଲାନିଂ କରିଥିଲା, ସେ ପ୍ଲାନିଂ ଫେଲ୍ ହେଇଯାଇଥିଲା। ଉଡେ ବାବା, ଇ ପୁରା କ୍ରିମିନାଲ ହେ ରେ ଭାଇ। ହେ କଥା କେ ବୁଝା, ସେ ଦେଖୁଛେ, ଦେଖୁଛେ। ବାବା ପୂର୍ଣ୍ଣଛେଦ, କଣ ଟୁପୁରୁ ଫୁସୁରୁ କଥାବାର୍ତ୍ତା ଚାଲିଛି ବାବା? ନାଇଁ ସେ ରେ ବାବୁ, ଇଟା ଭକ୍ତ ଆଉ ଭଗବାନର ପର୍ସନାଲ ମିଟିଂ ଥିଲା। ତ ଶୁନ ମୂର୍ଖ, तोर अंदर की बात कहता हूँ। କହିଦିଅ ବାବା, କହିଦିଅ। ଯେନ୍ଟା କେନେ ବି ନାଇଁ ଜାନନ୍। ତୁଇ ଟଙ୍କା ଲୋଭରେ ନିଜର ବଡ଼ ଭାଇ କେ ହତ୍ୟା କରିଛୁ। ସେହି ଟଙ୍କା ଲୋଭରେ ନିଜର ଝିଆରୀ କେ ମଧ୍ୟ ହତ୍ୟା କରବା ପ୍ଲାନିଂ କରିଥିଲୁ, ହେଲେ ସେ ପ୍ଲାନଟା ଫେଲ ଖେଇ ଯାଇଥିଲା। ଆର୍ ସେ ପୁଆଲ ଗଦା ନା ତାରେ ନାରେ କଥା କହେମି କେ। ପ୍ରଭୁ! ହଁ। ମୋର ସନ୍ଦେହ ଦୂର ହେଲା ପ୍ରଭୁ। अब लाइन में आया ना? ସ୍ୱୟଂ ହର ହର ମହାଦେବ। ହଁ। ପ୍ରଭୁ। ହଁ, ମୁଁ ଦେବ ଦେବ ମହାଦେବ, ତ୍ରିପୁର ବିଜୟୀ ମହାରାଜା କଂସ, ମହାରାଜା ଶିବ ଶଙ୍କର। ପ୍ରଭୁ, ମୁଁ ଗୋଟିଏ ବଡ଼ ପାପୀ ପ୍ରଭୁ, ମୋତେ ମୋ ପାପରୁ ମୁକ୍ତି ଦିଅ ପ୍ରଭୁ। ମୁକ୍ତି ଚାହୁଁ? ମୁକ୍ତି ଚାହୁଁ ତ ଗୋଟେ ଉପାୟ ଅଛି। ପ୍ରଭୁ। ଧନ ଅର୍ଜିଣ ଧର୍ମ କରି, ଧର୍ମେ ପ୍ରାପତ ନରହରି। ହଁ ରେ ବାବୁ, ଦେଇଥିଲେ ବାଇ ଆଉ ପଡ଼ିଆ ଭୂମିରେ ଗୋଧ ନ ଚରଇ। ବାବା, ମୁଁ ତ କିଛି ବୁଝିପାରିଲିନି ବାବା। ନାଇଁ ବୁଝିପାରି ତ ଡାଇରେକ୍ଟ କଥା କହୁଛେଁ। ତୁଇ ଯେତେ ବି ପାପ କାମ କରି କରି ପଇସା ରଖିଛୁ, ସେଥିରୁ ଅଧା ଭାଗ ମତେ ଦେଇଦେ, ତୋର ସବୁ ପାପ କ୍ଲିୟର କରିଦେମି। ଆର୍ ତୁଇ ଠେଙ୍ଗା ଅଛୁ ତାପରେ ବୋ, ତୋକେ ଭଲ ସୁନ୍ଦରୀ ମାଝିଟେ ବି ବର ଦେମି। ପ୍ରଭୁ। ହଁ। ମୁଁ ଯଦି ମୋର ଅଧା ସମ୍ପତ୍ତି ଆପଣଙ୍କୁ ଦେଇଦେବି, ତାହେଲେ ମୋର ସିଓର, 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 ସିଓର। ସମସ୍ତ ପାପ ନୋ ଡାଉଟ। ଭଗବାନ କେ ଡାଉଟ ନାଇଁ କରନ୍। ଆନ୍ ଜଲଦି ଆନ୍, କେନେ ରଖିଛି ଯେ। ପ୍ରଭୁ। ହଁ। ତାହେଲେ ଏଇ ନିଅନ୍ତୁ ପ୍ରଭୁ ମୋର ଅଧା ସମ୍ପତ୍ତି। ଆନ୍ ମୋର ଧନ। କ୍ୟାମେରାମ୍ୟାନ, ଜଲଦି ଫୋକସ କର। ପ୍ରଭୁ। ୟେସ୍। ତାହେଲେ ନିଅନ୍ତୁ ମୋର ଅଧା ସମ୍ପତ୍ତି ପ୍ରଭୁ, ଆଉ ମତେ ମୋ ପାପରୁ ମୁକ୍ତି ଦିଅନ୍ତୁ ପ୍ରଭୁ। ମତେ ଲାଞ୍ଚ ଦଉଛୁ କେ? ମତେ ଲାଞ୍ଚ ଦଉଛୁ ତୁଇ? ମୁଇଁ ଭଗବାନ ହେ, ମୋର ପାଦ ତଲେ ପଇସା ରଖ ଆର୍ ମୁଡ଼ିଆ ମାର। ପ୍ରଭୁ, ପ୍ରଭୁ। Are you ready? Yes, I am ready. ଆରେ ଭଣ୍ଡ ବାବା ପୂର୍ଣ୍ଣଛେଦ, ଆରେ ଭଣ୍ଡମାନେ, ତୁମେମାନେ କଣ ମତେ ଭଣ୍ଡେଇବାକୁ ଆସିଥିଲ? ଆରେ ପାଖକୁ ଆବେ। ତୁମେମାନେ ଚାଣକ୍ୟକୁ ଭଣ୍ଡେଇବାକୁ ଆସିଥିଲ? ଆରେ ଭଣ୍ଡ ବାବା ପୂର୍ଣ୍ଣଛେଦ, ପାଖକୁ ଆବେ। ମୁଇଁ ନାଇଁ ସେ ହଜୁର, ମୁଇଁ ନାଇଁ ସେ। ସବୁ ତାର ବୁଧିଆ, ସବୁ ତାର ବୁଧିଆ। ଆରେ, ସେଇ ଭଣ୍ଡଟା କୁଆଡ଼େ ଗଲା ବେ? ଏ ବାଟ ଥିଲା ହୁଜୁର। ଆରେ ଭଣ୍ଡ, ଆବେ କୁଆଡ଼େ ଗଲୁ ବେ? ଆବେ, ମୋ ସାଥିରେ ଯିଏ ଆସିଥିଲା, ତାକୁ ଡାକୁଛୁ ନା, ତୋତେ ମାରି ମାରି ସଫା କରିଦେବି ବେ। ହେଦେ ହୁଜୁର, ମାକର ବାରି ଉପରେ ବସିଥିଛେ ହେଦେ। ଆରେ ଡାକ ତାକୁ, ଡାକ। ଆରେ ପାଖକୁ ଆ ବେ। ହୁଜୁର, ହୁଜୁର, ଇଟାକେ ରସଗୁଲ୍ଲା ସଙ୍ଗେ ସଙ୍ଗେ ଏତ୍କି ପଇସା ଦେବି ବଲ ଆସବା ନେ। ଆରେ ପାଖକୁ ଆ ରେ, ମୁଁ ତୋତେ ରସଗୋଲା ଦେବି, ଆଉ ବହୁତ ଟଙ୍କା ଦେବି। ପଇସା ଦେବେ ରେ ଭାଇ, ପଇସା ଦେବେ କହିଲେ ପଇସା। ପାଖକୁ ଆ। ହେ, ହେ, ନାଇଁ ଠକବାର ଗା। ଏ ଖୁଟି ଯିବା, ଏକୁ ଖାଇବୁ। ତୁଇ ବେକାର ଥି ଡରୁଛୁ ଗା। ମୁଇଁ ଡରି ଗଲି ରେ ଭାଇ। ଏନ୍ତା ବଢ଼ିଆ ଲୋକ୍ ବୋଲିକରି ନାଇଁ ଜାନି। ମା ବୁବା, ତମେ ଏନ୍ତା ଲୋକ୍ ବୋଲିକରି ନାଇଁ ଜାନିଥି। ନାହେଲେ ଆମେ ଲୁଟି ନାଇଁ ଆସିଛୁ, ଡାଇରେକ୍ଟ ମାଗି ଆସିଛୁ। ଖରାପ ନାଇଁ ଭାବ, ଖରାପ ଲୁଟଲି ବୋଲିକରି ଖରାପ ନାଇଁ ଭାବ। ଦିଅ। ଭଗବାନଙ୍କୁ ବଦନାମ କରୁଛୁ। ଦିଅ, ଦିଅ। ଭଗବାନଙ୍କ ନାଁରେ ଲୁଟପାଟ କରୁଛୁ। ଆରେ, ତୋତେ କଣ ଲାଜ ଲାଗୁନି ବେ? ଆରେ! ନାଇଁ ସେ ମହାପ୍ରଭୁ, ମୁଇଁ ଏନ୍ତା ଲୋକ୍ ନାଇଁ ସେ। ଭଗବାନଙ୍କ ନାଁରେ ତୁମେମାନେ ଅପମାନ ଦେଉଛ। ଆଜି ତୁମ ଦୁଇ ଜଣଙ୍କୁ ମୁଁ ମାରି ମାରି ପୁରା ସଫା କରିଦେବି ବେ। ମୁଇଁ ଇତାର କଥା ମାନିକରି ତମକେ ଲୁଟି ଆସିଲି। ଏଟା ଏ ଦୋଷୀ। ମୋକେ ଛାଡ଼ି ଦିଅ ଭଗବାନ। ତୁମେ ଦୁଇ ଜଣ ହିଁ ଦୋଷୀ। ନାଇଁ ସେ, ମୁଇଁ ଇଏ। ତୁମେ ଦୁଇ ଜଣ ଦୋଷୀ। ମା ଇଏ। ଏ, ହେ, ଗୁରୁଜୀ ଭାଇ। ମାମୁଁ, ଏମାନେ କିଏ ମାମୁଁ? ଆର୍ ଗୋଟେ ଆସଲା ରେ ବୁଆ। ଏ ବହି ଖପି। ଏମାନେ କିଏ? ଆରେ ଭଣଜା, ଏମାନେ ଦୁଇ ଜଣ ହେଉଛନ୍ତି ଠକ। ଏମାନେ ମତେ ଠକିବାକୁ ଆସିଥିଲେ ରେ ଭଣଜା। ଆଉ ମୋ ପାଖରୁ ଅନେକ ଧନ ସମ୍ପତ୍ତି ନେଇକି ଯାଉଥିଲେ। ବୁଝିଲୁ? କଣ କହୁଛ ମାମୁଁ? ହଁ ରେ ଭଣଜା। ଆପଣଙ୍କ ପାଖରୁ ଏମାନେ ପଇସା ଠକିକି ନେଇ ଯାଉଥିଲେ? ହଁ ରେ ଭଣଜା। ତମେ ତ ସାରା ଦୁନିଆକୁ ଠକିଲା ବାଲା, ଆଉ ତମ ପାଖରୁ ଏମାନେ ଠକିକି ନେଇ ଯାଉଥିଲେ? ଆରେ ଭଣଜା, ମୁଁ ଏମାନଙ୍କୁ ଅନେକ ଧନ ସମ୍ପତ୍ତି ଦେଇ ସାରିଥିଲି ରେ ଭଣଜା, ଏମାନଙ୍କ ଠକାମିରେ ପଡ଼ି ଯାଇଥିଲି। ଆରେ ଭଣଜା, ଏ ଦୁଇ ଜଣଙ୍କୁ ପୁରା ସଫା କରିଦେ, ବୁଝିଲୁ ଭଣଜା? ନାଇଁ ମାମୁଁ, ନାଇଁ, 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 ନାଇଁ। ଏମାନଙ୍କୁ କାହିଁକି ମାରିବା? ଏମାନେ ଆମର କାମରେ ଆସିବେ, କାମରେ, ଆମ କାମ କରିବେ। ଆରେ ଭଣଜା, ଏମାନେ ମତେ ଠକିବାକୁ ଆସିଥିଲେ, ଆଉ ତୁ କହୁଛୁ ଏମାନେ ତୋର କାମରେ ଆସିବେ? ନାଇଁ ମାମୁଁ, ନାଇଁ, ନାଇଁ, ନାଇଁ। ତୋର ମୁଣ୍ଡ ବୋଧେ କାମ କରୁନି ରେ ଭଣଜା। ଚୁପ୍। ମାମୁଁ, ତମେ ସାରା ଦୁନିଆକୁ ଠକୁଛ, ଏମାନେ ଯଦି ତମ ପାଖରୁ ପଇସା ନେଇ ଯାଉଥିଲେ, ତାମାନେ ଏମାନେ କଣ ସାମାନ୍ୟ ଲୋକ କି ମାମୁଁ? ଏମାନେ ଆଉ ଧୁରନ୍ଧର ଲୋକମାନେ ଏମାନେ। ସେଥିପାଇଁ ଆମ ସହିତ କାମ କରିବେ। ଆବେ, କାମ କରିବେ ନା ନାହିଁ ବେ? ओए, ओए, तू क्या चाहता है? हम तेरे आगे कुत्ते बन के भौंके, तू कहे तो काटे और तू कहे तो चाटे। କାହାକେ ଠିଆ ହେଇ ଏମିତି କଥାବାର୍ତ୍ତା କରୁଛୁ, ଜାଣିଛୁ ବେ? ଚାଟମୁ। କରମୁ ଆଜ୍ଞା। ଚୋରି କରି ଆସିଛ, ଆଉ ବଡ଼ ବଡ଼ କଥା କହୁଛୁ ବେ। ଆବେ, ଆଜ୍ଞା। ତମେ ଯୋଉ କାମ କରିଛ ନା, ଆଜ୍ଞା। ସବୁଦିନ ପାଇଁ କାରାଗାରରେ ବନ୍ଦୀ କରି ରଖିବି। ଏନ୍ତା ଏନ୍ତା ନାଇଁ କର। କାମ କରିବ ନା ନାହିଁ ବେ? ଏ ଆଜ୍ଞା, ମୋର ମେଜି ପିଲା ଅଛେ ଆଜ୍ଞା। ମୋର ବି ମାବରୁ ଇଡ଼ି ଇଡ଼ିଟା ମେଜି ପିଲା ହେବାର ଥିଲା। ମୁଇଁ ବିହା ନାଇଁ ବୋଲି କରି ନାଇଁ ହେବାର ତା ମା। ମୋକେ ଛାଡ଼ି ଦିଅ, ଏଟା କିତା କନି ହୋ। ଏଇ, ହଁ। କାମ କରିବ ନା ନାହିଁ ବେ? କରମୁ ଆଜ୍ଞା, କରମୁ। ହେଲେ କେ କାମ ଯେ କହ ହୁଜୁର? ମାମୁଁ, ଏମାନଙ୍କୁ ଜଣେଇ ଦିଅ। ଆରେ, ଦିନ ସାରା ମୋ ଭଣଜା ସହିତ ରହିବ। ଆଉ ସେ କୁଆଡ଼େ ଯାଉଛି, କ'ଣ କରୁଛି, ସବୁବେଳେ ନଜର ରଖିବ। ଆଜ୍ଞା। ଆଉ ଆଜ୍ଞା। ମୋ ଭଣଜା ସହିତ ସବୁବେଳେ ରହିବ। ଆଜ୍ଞା। ଆଉ ରାତ୍ରି ହେଲେ ଏଇ ଗାଁର ସମସ୍ତଙ୍କ ଘରେ ପଶି ଚୋରି କରିବ। ଆଉ ଯାହା ପାଇବ ମତେ ଆଣିକି ଦବ, ମତେ। ହେଲେ ତମକେ ଆନବାଟା ଆନିଦେମୁ। କାନକେ ଫଟେଇ ଦେବୁ କେଁ? ତମକେ ଆନବାଟା ଆନିଦେମୁ ଯେ, ହେଲେ हमको क्या मिलेगा भाई साहब? ଆବେ, ତମେ ଚୋରି କରି ଯେତେ ଆଣିବ, ସେଥିରୁ 30% ଦିଆଯିବ ବେ। 30%? ଖାଲି 30? 30%? ହ୍ୟାଲୋ ବ୍ରଦର, ଇ 30%ର ତ ମଦ ପି ଦେସି, ଆର୍ ମୁଇଁ 30%ର ମୁତି ଦେସି। ଆରେ, କଣ କଥାବାର୍ତ୍ତା କରୁଛୁ ବେ? हमको 70% चाहिए, 70% ଦରକାର ଆମକୁ। ତୋତେ ଯଦି 30%ରେ ଯଦି ହଉନି, ହଁ, ତାହେଲେ ତୋତେ 20% ଦିଆଯିବ। କମେଇ ଦଉଛ। ଏଇଟା ହଉଛି ଏ ଚାଣକ୍ୟର ନିୟମ। ଆବେ, କାମ କରିବ ନା ନାହିଁ ବେ? କରମୁ, କରମୁ, କୋଡ଼ା କେନେ ବାହାର କର। କରମୁ। ତାହେଲେ ଠିକ ଅଛି। ହଁ। କାଲି ମୁକ୍ତାଗଡ଼ ରାଜ୍ୟ ଯିବାର ଅଛି, ସେଇଠି ଅନେକ କାର୍ଯ୍ୟ ଅଛି। ଆଜ୍ଞା। ଅତି ଶୀଘ୍ର ସଜବାଜ ହେଇ ମୋ ପଛେ ପଛେ ଆସ। ଆଜ୍ଞା। ସିଓର ଆଜ୍ଞା। ଏ ମହେଶ୍ୱର ନାଗ ନୁହେଁ ସତ, ହେଲେ ତାଠାରୁ ମଧ୍ୟ ଅଧିକ ଭୟଙ୍କର। ଅତି ଶୀଘ୍ର ଆସ ବେ। ପୁହ, ତୋତେ କେତେ ଥର ମନା କଲି, ଲୁଟି ନେଇଛୁ, ଲୁଟି ନେଇଛୁ। ଫସେଇ ଦେଲୁ ନା ମତେ। ତୁଇ ତ ଶିବାରୁଲ କରବି ବୋଇଲୁ ଆଡ଼େ। ମତେ ଫସେଇ ଦେଲୁ ବୋଲୁଛୁ ଯେ। ନଦୀ ଖୋଲି ଯିବାଟା କି ଆର୍ ମୁଇଁ କାଁ କରମି ତା? ଏ ଯେ। ଇନ କେଟା ଗନ୍ଧୁଛେ ଗା? କେଟା ଗନ୍ଧୁଛେ ରେ ଲଗେ? ଗନ୍ଧୁଛେ? ନାଇଁ ତ। ଓକେ, ହେଇଛୁ ରେ ତୁଇ। ଏ, ତୁଇ ବି ତ ମୁତେଛୁ ରେ। ଏ, ବେଟା, ତୋର୍ ଲାଗି ମୁଇଁ ହଗେଇ ହେଲି, ଏତ୍କି ମାର୍ ଖେଲି, ତୋକେ ନାଇଁ ଛାଡ଼େ।